ມື້ນີ້ແມງຫວັນມາຮັບນະພັດໄປຫຼິ້ນນຳບ້ານຄ່ະ. ແມງຫວັນມາບ້ານນະພັດເນາະ ມາບ້ານນະພັດເພື່ອວ່າຊິມາຮັບເອົານະພັດໄປຫຼິ້ນບ້ານນຳຄ່ະ. ກະພໍດີກະມາເຖິງບ້ານນະພັດແລ້ວເນາະຄ່ະ ກະມາເຫັນຢູ່ຂ້າງບ້ານນະພັດເນາະຄ່ະ. ບໍ່ແມ່ນຂ້າງບ້ານຄ່ະ ຢູ່ໜ້າບ້ານເນາະ. ເຮືອນນະພັດຢູ່ຕິດທົ່ງນາຄ່ະ. ມາເຫັນເພິ່ນດຳນາຄ່ະ. ເພິ່ນດຳນາເອົາເອງຄ່ະ ເພິ່ນບໍ່ໄດ້ໃຊ້ລົດເນາະ ເພິ່ນໃຊ້ຄົນດຳຄ່ະ. ແມງຫວັນກະເລີຍໄດ້ມາເຮັດຄລິບນຳເພິ່ນຄ່ະ. ເປັນຕາມ່ວນຕາມ່ວນຄ່ະ. ເພິ່ນດຳ ໃຊ້ຄົນດຳ ໃຊ້ຄົນຖອນກ້າເນາະ. ແມງຫວັນກະມາຄິດພໍ້ວ່າແຕ່ສະໄໝຫຼາຍປີຍ້ອນຄືນຫຼັງໄປ ເພິ່ນກະເຮັດແບບນີ້ລະຄ່ະ. ພໍ່ແມ່ກະພາເຮັດມາແບບນີ້ລະຄ່ະ. ດຳເອົາເອງ ບໍ່ໄດ້ໃຊ້ລົດໃຊ້ລາເນາະ ໃຊ້ຄົນດຳ ເອົາກ້າຕັ້ງໄວ້ເປັນຈຸ້ມໄປທາງຫຼັງຄ່ະ ແລ້ວກະດຳ ໃຊ້ຄົນດຳໄປ. ໃຊ້ຄົນດຳມັນກະດີແນວໜຶ່ງເນາະຄ່ະ ມັນດູແລທຳຄວາມສະອາດງ່າຍເນາະຄ່ະ. ຜົນຜະລິດກະຊິໄດ້ຫຼາຍກວ່າທີ່ເຮົາໃຊ້ລົດດຳ ຫຼືວ່າຫວ່ານຈັ່ງຊີ້ເນາະຄ່ະ. ຜົນຜະລິດມັນກະຊິແຕກຕ່າງກັນອອກໄປເນາະ. ມາຊ່ວງທຸກມື້ນີ້ ຊ່ວງຫຼັງໆມານີ້ກະຊິບໍ່ຄ່ອຍໄດ້ເຫັນເພິ່ນດຳເອງແບບນີ້ເນາະຄ່ະ. ກະຊິມີແຕ່ຫວ່ານກັບໃຊ້ລົດຢອດຈັ່ງຊີ້ແໝຄ່ະ ໃຊ້ລົດຢອດ ໃຊ້ລົດດຳ. ທີ່ໃຊ້ແຮງງານຄົນນີ້ກະຊິບໍ່ຄ່ອຍມີແລ້ວເນາະຄ່ະ. ແມງຫວັນກະເລີຍຍ້ອນຄຶດພໍ້ແຕ່ສະໄໝແມງຫວັນຍັງຈຳຄວາມໄດ້ຂຶ້ນມາເນາະ ເພິ່ນເຮັດແບບນີ້ ແມງຫວັນກະເລີຍຢາກເຮັດເປັນຄລິບອອກມາເຜີຍແຜ່ໃຫ້ເພື່ອນໆໄດ້ເບິ່ງ ວ່າທຸກມື້ນີ້ກະຍັງມີແບບນີ້ຢູ່ຈັ່ງຊີ້ລະຄ່ະ. ນີ້ຄ່ະ ເພິ່ນຖອນກ້າ ກ້າກະຢາກຂາດຈັກໜ່ອຍ ມີຫຍ້າ ເພິ່ນກະຊິສັ່ນໆໆອອກແບບນີ້ຄ່ະ. ສັ່ນໆອອກ ເພິ່ນກະມ່ວນໆເດ ເພິ່ນເອີ້ນໃສ່ກັນຄ່ະ ຢູ່ຂ້າງທາງ. ການດຳນາເອົາເອງມັນກະດີຈັ່ງຊີ້ລະຄ່ະ ມັນດູແລງ່າຍ ນາເພິ່ນບໍ່ຫຼາຍ ເພິ່ນວ່ານາເພິ່ນບໍ່ຫຼາຍ ເພິ່ນກະຢາກໄດ້ຜົນຜະລິດທີ່ວ່າມັນເຕັມເມັດເຕັມໜ່ວຍເນາະ ບໍ່ໃຊ້ລົດ ໃຊ້ຄົນດຳ ໃສ່ປຸ໋ຍ ດູແລ ທຳຄວາມສະອາດ ດູແລຫຍ້າ ຍຸງ ຈັ່ງຊີ້ກະງ່າຍເດຄ່ະ. ຜົນຜະລິດກະຊິອອກມາໄດ້ເປັນທີ່ພໍໃຈ. ນ້ຳກະພໍດີດຳຄ່ະ ເປັນຕາອອນຊອນຄັກ ເພິ່ນມ່ວນມ່ວນ. ຄລິບນີ້ແມງຫວັນກະຊິຂໍຈົບໄວ້ສ່ຳນີ້ເດີຄ່ະ. ຂອບຄຸນເພື່ອນໆຫຼາຍໆເດີຄ່ະ ທີ່ເຂົ້າມາຮັບຊົມຄລິບດຳນານຳແມງຫວັນຄ່ະ. ຂອບຄຸນທີ່ເປັນກຳລັງແຮງໃຈດ້ວຍດີສະເໝີມາ. ຂອບຄຸນຄ່ະ.